ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ ଫ୍ରେଣ୍ଡସ୍। ଆଉ ଆଜି ଆମେ ଯାଉଛୁଁ ମୋର୍ ଭଞ୍ଜାକେ ଦେଖି ରାୟଗଡ଼, ତାଙ୍କର୍ ଘର୍ ନିକେ ଯାଉଛୁଁ। ଇଟା ମୋର୍ ଶ୍ୱଶୁର ଘରକେ ଇଟା ଆସ୍ଲି, ତାର୍ ବାପା ବି ଆସିଛନ୍। ଇଟା ଛୁଟି ହେଇଛେ ହୋଲିର ବେଲେ ଏଇଟା ଆମେ ଯାଉଛୁଁ ଦେଖି ମୋର୍ ଭଞ୍ଜାକେ। ଆଜକା 26 ଦିନ ହେଲା। ଫ୍ରେଣ୍ଡସ୍, ଦେଖୁନ୍ ଆମେ କାଣା କାଣା କରୁଛୁଁ ଆଗକେ। ତାରପରେ ଫ୍ରେଣ୍ଡସ୍, ଦେଖୁନ୍, ପୁରା ଘଣ୍ଟେ ଲାଗଲା ଆସୁନ୍ ଆସୁନ୍, ଧୀରେ ଧୀରେ ଆସୁଥିଲୁ। ଆଉ ଏଇଟା ଗାଁକେ, ମାନେ ଢୁକଲୁ କହୁନ୍ ତ, ତାକର୍ ଗାଁକେ। ଆଉ ଦେଖୁନ୍ କେତେ ଇଟା କାଁ କହେସନ୍ ଇଟା, ମୁଗ୍ କେତେ କମେଇଛନ୍ ଯେ ଇଟା ସବୁ ଶୁଖେଇଥିଲେ। ଦେଖୁନ୍, ଇ ମୁଡୁ ସେ ମୁଡୁ। ଆଉ ଆଦେ ମୋର୍ ଭଞ୍ଜାକେ ଦେଖୁନ୍, କୁନୁ ଭଞ୍ଜାକେ। ଏବେ ଦେଖ କୁନୁ ବାବୁ, କୁନୁ ବାବୁ, ମୋର୍ କୁନୁ ଭଞ୍ଜା 26 ଦିନ ହେଲାନ। ବାବୁ, କୁନୁ ଭଞ୍ଜା। ଏ ଭାଇ ବାବୁକେ ଦେଖଲୁ? ଏ ମୁନୁ, ହାଇ ଆସୁଛେ, ହାଇ ଆସୁଛେ। ଏଇ ପାପା, ଭାଇ ବାବୁ। ଫେର୍ ଏଇଟା ଖେଲାଖୁଲି କଲା ଅନ୍ନ। ତାରପରେ ତାର୍ ନାନା ନାସ୍ତା ଆନିକରି ଦେଲେ, ଏଇଟା ଖାଇଲୁ। ଅର୍ଣ୍ଣବ ଗାଧି ନି ଥାଇ ବେଲେ, ବଡ଼ ମା ତାହାକେ ଗୁଧେଇ ନେଇଥିଲେ, ଗାଧୁଛେ ଏଇଟା ଦେଖୁନ୍, ମସ୍ତି କରି କରି। ତାପରେ ଫ୍ରେଣ୍ଡସ୍, ଦେଖୁନ୍, ତାକର୍ ବାଏର୍ ନିକେ ବୁଲି ଯାଇଥିଲୁ, କେତେ କାଣା ସବୁ ଜଗେଇଛନ୍ ଯେ ଦେଖୁନ୍, କାଣା ଖାଲି ନିନ ତାକର୍ ବାରିରେ, ସବୁ ଜିନିଷ୍ ଅଛେ। ଆଉ ବାରି ଦେଖିଦେଲେ ପୁରା ବହୁତ ବଢ଼ିଆ ଲାଗ୍ସି ତାଙ୍କର୍। ଦେଖୁନ୍, ଆପଣମାନକେ ସବୁ ଦେଖଉଛେଁ। ମୁନଗା ଗଛ୍ ଏଟା। ଆଉ ହେଟା କାଣା ଜଗା ହେଇଛେ ହୋ ନୁନି? କର୍ଲା ଏ। ଇ ବାଉଁଶ୍ କାଁ କରସନ୍? ଇଟା କାଁ ଗଛ୍ ଏ ନୁନି? ହେଟା ମାନେ? ଓହୋ, ହେଇଥିବା ନ? ଏଟା ଗୁଟେ ଘିସ୍ତା। ଓହୋ, ବାଦାମ ଏଟା କହନି। ଆଉ ଇଟା କୁନ୍ଦ୍ରୁ। ତମର ଏ ବାଦାମ? ଲେମ୍ବୁ ଗଛ୍। ଲେମ୍ବୁ ଫଲିଛେ? ଫଲିଛେ? ଫଲିଛେ ଲେମ୍ବୁ? କଷି ହେଇଛେ ହୋ ଲେମ୍ବୁ। ନିହା ବତରେ ନିହା। ରସ୍ ନି ବାହାରେ। ତମର୍ ଦାଦା ଘରେ ହେଲେ ଯାଉଛନ୍। ସେମାନେ ସେଫ୍ଟି ଯାଉଛନ୍ ସେମାନେ। ସେ କେନ୍ ଆଡ଼େ? ସେ ବନ୍ଧ ଅଛି। କେନ୍ତା ବତରା। ହେଟା କାହିଁ ଯାଉଛନ୍ ହେଟା? କାଁ ଖେତ୍ ଏ? ତାପରେ ଦେଖୁନ୍, ଆମେ ସବୁ ଖାଇ ପିଇ ରେଷ୍ଟ କରିକିରି ଇଟା ସନ୍ଧ୍ୟା ହେଇଯାଇଥିଲାନ, ଫେର୍ ବାହାରଲୁ ଇଟା। ଦେଖୁନ୍, ଅନପରେ ଚାଚା ଇଟା।